ကျွန်တော်တို့ရဲ့ရှာနေကိုကျေးချူအပ်နေကြတဲ့ပရိသတ်များအားလုံးပဲလို့လာတာ။ဒီနာသကကတော့သူကတော့အကျန့်ဖက်ကိုအကျန့်ဖက်နဲ့ပတ်သက်ပြီးရင်တဆင်ညင်းတဆင်ညင်းသူလောက်ခဲ့တဲ့မူဝါဒတွေရှိတယ်ပထမဦးဆုံးလက်နဲ့တည်းအကြဖို့အကျန့်ဖက်ဥပဒေတွေကိုထုတ်ပြန်တယ်အကျန့်ဖက်ဥပဒေတွေဒီအကျန့်ဖက်နဲ့ဘယ်လိုဘလို့ကိစ္စတွေမှာဆိုလို့ရှိရင်အားပေးရင်နေရာတွေငှားရင်လက်ခံရင်ဘလို့ရေးယူပါမယ်ဆိုပြီးရင်ဒါမျိုးတွေပေါ့ဗျာဒါကနာဆာကရဲ့ပထမဦးဆုံးခြေလှမ်းပထမဦးဆုံးခြေလှမ်းကတော့ဒီအကျန့်ဖက်ဥပဒေတွေနဲ့ညှိကွက်ဒီလိုမျိုးပထမဦးဆုံးကဒီ NLD ကနေပြီးရင်ပေါက်ဖွားလာတဲ့ CRPH NUG PDF ဒီကိဒီပေါ့ဒီအုပ်စုတွေဟာအကျန်းဖက်တွေဖြစ်တဲ့တိမ့်ပြည်ကိုတိမ့်ပြည်ရဲ့ငြိမ်းချမ်းမှုကိုမလိုလားတဲ့လူတွေကျလားတိမ့်ပြည်ငြိမ်းချမ်းမှုကိုကြောက်ရွံ့နေတဲ့လူတွေဒါကြောင့်မလို့ဒီလိုလူတွေဟာတိမ့်ပြည်ကိုပြစ်စီနေတဲ့ဖွဲ့စည်းတွေဖြစ်တယ်ဆိုတာကိုကြီးညာတယ်ကြီးညာပြီးရင်ဒီဖွဲ့စည်းတွေကိုအားပေးရင်ဥပဒေနဲ့ညှိပါတယ်နိုင်ငံတော်ရဲ့မြန်မာနိုင်ငံမှာလက်ရှိတည်သေးအစိုးရတည်သေးဥပဒေရဒါတွေကဥပဒေနဲ့ညှိပါတယ်ဆိုပြီးရင်ပထမဦးဆုံးတော့သူကဒါကဥပဒေအကြောင်းအရာသူကထုတ်ပြန်လိုက်တာဒီထုတ်ပြန်ပြီးရင်အဲ့ထုတ်ပြန်လိုက်တဲ့ကာလကလည်း3-4လကြာတယ်အဲ့ထုတ်ပြန်ပြီးရင်ဘာမှမလုပ်ဘူးဒီတိုင်းကြည့်နေတာဟောပြည်သူလူထုကငြိမ်ကြသွားမလားဆိုတဲ့ပုံစံမျိုးဟိုဒါကျွန်တော်တို့မြင်ရတာပြောတာပဲကိုသုံးသက်တာမှချင်းလည်းမှားမှာပါအဲကျွန်တော်တို့ကအဲ့လိုမြင်တယ်အဲ့ဒါနဲ့ကိုကအကြာကြီးပဲအဲ့လိုမျိုးထုတ်ပြန်လိုက်တယ်အဲအဲ့လိုမျိုးပေါ့ဗျာပထမဒါကပထမဆုံးကြေညာတာပေါ့ပထမဆုံးကြေညာလိုက်တဲ့ကာလက3လနဲ့6လလောက်ကြာတယ်3လနဲ့6လ6လလောက်ကြာတဲ့ဂျာကာလကြီးရာကြီးအချိန်တွေကကုန်သွားရောတခါအဲ့လိုနေပဲနာဆာကရဲ့ policy ကမအောင်မြင်ဘူးဒါနဲ့ပဲအကျန့်ဖက်တွေက limit တွေစုတယ်ဒါအဲ့လိုပြောရင်အဲ့လိုထုတ်ပြန်ရင်းနေပဲထုတ်ပြန်ရင်းနေပဲဒီအခုဇေယတော်တို့ဇေယတော်တို့ဘာလို့ပေါ်လာတာပေါ့ဗျာအဲ့ဒါနဲ့ပဲဒါအခုဂျင်မီတို့ဖြိုးဇေယတော်တို့ပေါ်လာတာပေါ့ဂျင်မီတို့ဖြိုးဇေယတော်တို့ဒီလိုနဲ့ပဲပေါ်လာတယ်တခါအဲ့လိုဂျင်မီတို့ဖြိုးဇေယတော်တို့ပေါ်လာရင်းနဲ့ပဲတခါနောက်ထပ်6လလောက်နေတဲ့အခါမှာပထမ6လမှာတော့အဲ့လိုကြီးညာလိုက်တယ်တခါဒုတိယ6လလောက်ရောက်တဲ့အခါမှာကျတော့နာဆာကကဘာလုပ်လဲဆိုတော့လက်နက်တွေအကြဖို့ဟိုဘလက်နဲ့တည်းအကြဖို့ကိုယ်အိမ်ဒီမှာရှိတဲ့လူတွေဒီလိုလဲသွားနေတဲ့လူတွေအလင်းဝင်ကြဖို့လက်နဲ့တည်းအကြဖို့အလင်းဝင်ကြဖို့ကြလားအလင်းဝင်တဲ့လက်နဲ့တည်းအပ်တယ်ဆိုလို့ရှိရင်နာဆာကကလူချင်းချမ်းသာခွင့်ပေးမယ်လူချင်းချမ်းသာခွင့်ပေးမယ်ပြည်ထောင်နေလျှော့ပေးမယ်ဆိုပြီးရင်ပြည်ထောင်နေလျှော့ပေးမယ်ဆိုပြီးရင်ဒုတိယတစ်ကြိမ်လက်နဲ့အပါဒါပထမဦးဆုံးပေါ့ပထမဦးဆုံးလက်နဲ့အကြဖို့လက်နဲ့တည်းအကြဖို့လက်နဲ့တည်းဒုတ်တာဘာညာစာအကုန်လုံးလက်နဲ့တည်းအကြဖို့ဟိုကြီးညာလိုက်တယ်အဲ့ဒီကြီးညာလိုက်တဲ့ဟာကလည်းပဲဟို3လနဲ့6လလောက်ကြာတယ်6လလောက်ကြာတယ်အဲ့ဒါနဲ့ပဲတနစ်ကပြည့်သွားပြန်ရောတနစ်ကပြည့်သွားပြန်ရောတခါအဲ့ဒီတနစ်ပြည့်သွားဒါကြီးကလည်းမအောင်မြင်မြန်တော့တခါနောက်ထပ်ဒုတိယတစ်ကြိမ်လက်နဲ့အကြဖို့နောက်ထပ်3လ4လလောက်ကြာတဲ့အခါမှာကျွန်တော်ရေဆွဲတွေတော့ကျွန်တော်မှတ်ထားတာ ਈ တော့ရှိတယ်မှတ်ထားတာ ਈ တော့ရှိတယ်ကျွန်တော်စာအုပ်လမ်းမကြည့်တော့လမ်းမကြည့်ကျင်တော့ဟိုသူတို့ဘယ်နေ့တွေကဘလော့ထုတ်ပြန်နေဆိုတာ ਈ တော့ကိုမှတ်ထားတာ ਈ တော့ရှိတာပေါ့ဗျာတော့တကယ်တည်းကြကြတည်ကျင်နေဆိုရင်တော့ဟောကျွန်တော်ရှိမှာမှတ်ထားတာ၄ရှိတယ်။အဲအဲ့လိုမျိုးပေါ့အဲ့ဒါပြီးရင် तू ကနောက်ထပ်3လလောက်ကြာတဲ့အခါမှာဒုတိယတစ်ကြိမ်လက်နဲ့အပ်ဖို့ရာအတွက်ကိုထပ်ပြီးရင်ကျင်ညာပြီးတဲ့အခါမှာဒီလိုကျင်ညာတော့ကျင်ညာတဲ့အခါမှာလည်းပဲဒါကြီးကလည်းပဲလက်နဲ့ကဘယ်သူမှလာမအပ်ဘူးအပ်တဲ့ဟာတွေအနေပါရှိတယ်အနေပါရှိတယ်သို့တော်လည်းလက်နဲ့အပ်တာမရှိဘဲနဲ့ဆက်ပြီးလုပ်ရတာပေါ့ဆက်ပြီးလုံးကြရင်းနေပဲအဲ့အချိန်မှာတော်တော်ဆိုးနေပြီတကယ်ပြောရင်တော့ဟောကတော်တော်ဆိုးသွားတဲ့အချိန်နေရောက်လာတာဖြစ်တဲ့အတွက်တော်တော်ဆိုးသွားတဲ့အချိန်နေရောက်လာတယ်အခုရောက်လာတဲ့အခါမှာအခုမြောင်းဥကလာတို့ဘာတို့ကေရွှေပြည်သားတို့ဘာတို့ဒီဘက်တွေဟိုအဲ့ဘီချမ်းနေမှာအကုန်လုံးကိုသူတို့တွေကမာရှယ်လောတွေထုတ်တာဟောဗျာအဲ့နာဟိုဖြစ်တဲ့နေရာတွေရန်ကုန်တိုင်းထဲကချို့တော်မြို့နယ်တွေကိုမာရှယ်လောတွေထုတ်တယ်မာရှယ်လောထုတ်တာပဲလို့မာရှယ်လောထုတ်ပဲလို့အခုချိန်ထိဟိုဟောတာကတခိုးတည်းများတပုံကဟိုအကင်းပြီလားဆိုတော့လည်းပဲအကင်းကြီးလည်းမဟုတ်သေးဘူးအကင်းကြီးလည်းမဟုတ်သေးဘူးဒါမျိုးပေါ့ဗျာတခါအဲ့ဒီကနေပြီးရင်တခါနောက်ထပ်အခုမာရှယ်လောတွေထပ်ထုတ်တာပေါ့ဗျာမာရှယ်လောတွေထပ်ထုတ်တယ်ဟိုမြို့နယ်38မြို့နယ်ထပ်ပြီးရင်မာရှယ်လောတွေထုတ်တယ်မာရှယ်လောတွေထုတ်တယ်မာရှယ်လောတွေထုတ်ပြီးရင်ဒါကျွန်တော်တို့ကတော့နည်းနည်းပြီးသွားပြီပေါ့ဗျာနည်းနည်းပြီးသွားတော့မာရှယ်လောတွေထုတ်တယ်အာဇလောဒါနည်းနည်းပြီသူ့တက်တန်းကလည်းကုန်သွားပြီသူ့တက်တန်းကုန်တဲ့အခါမှာတက်တန်းကုန်ပြီနောက်တည့်ရမှာပဲတက်တန်းတိုးတယ်တက်တန်းတိုးပြီနောက်တည့်ရမှာပဲသူကဒီမာရှယ်လောတွေထုတ်တာပေါ့
มาจะรอได้ทบีเองจะรอรูปีดูรู้ว่าเราอัดได้ดาวเบียวเราเบียเดี๋ยวกูในงานมาโอ้ดีเนี่ยเอเชียมุสลิมแต่บ่งไม่ใช่มาแต่บ่งไม่ใช่มาดีเนี่ยเอเชียมาเบียแต่บ่งไม่ใช่มาดีเนี่ยเอเชียมาดีเนี่ยเอเชียมุกูโลจินาก็ปีดูรู้ว่าเราดีเนี่ยเอเชียมุกูโลจินเนี่ยแต่บ่งโซรากันเราตัวดีเนี่ยเอเชียมุรีบาลีดูกาแทดเดลูริมาวูแต่ยี่ปีเนี่ยปีแต่ยี่เนี่ยในงานเนี่ยปีดูกูตัวแทดเดลูริมาวูโอ้ตัวรู้โลจินาวูโลยาบุเบ ตัวรู้โลจินาวูโลยาบุเบ้เสกูนี่อะไรแต่บ่งโซเรตเดบัวร์ตัวรู้โลจินาบาลเลยแต่ยอมเปียเจกันเหรอโอ้ดับโรโก้เปียใจเปียใจได้ยังบล็อกมาไม่ใช่ไหนในกิจใจไม่ใช่ไหนในกิจใจมันโอ้เซนซาร์เรลูซอยน์นอตีดาวเซนซาร์เรลูซอยน์นอตีดาวแต่ยี่อากูบล็อกมาเอาไม่ใช่ไหนไงเอาไม่ใช่ไงเราเก็บบาลูเลสเราเก็บนาซากาบิดูรู้อะไรดังสุดจ้าเลยมาเชลอรี่เลทเทอร์เดทเทอร์บีเอจากาลาเดมามาเชลอรี่มาเทอร์เก็บมีกันนั่นเนี่ย นั่นเองดากาลาด้วยมาบิดูรู้มีอาตุดังสุดเกจาระกาบิดูเสด็จมีมีพ่อยดีจีเนี่ยยามีบิดูเสด็จพ่อยบุยาด้วยกูดูโลกเฮเลยอะไรบอกมีอะไรบิดูเสด็จพ่อยบุยาด้วยดีอะไรกูดูเย่มัวร่าดิชาเกเลยบิดูเสด็จพ่อยบิดูเสด็จกูดาโอ้พ่อยในเนี่ยนี่อะไรมาพ่อยเลยพ่อยแบบประมาณนั้นพ่อยกันมาไอ้บิดูเสด็จกูอยากกูกากูเอวุสอบิลูกเบียร์ย่ออาชาเนี่ยกูตัวเต็งคุยมีชีวูรูฟารูเดลอรี่ลูกเราเบียร์ดาริจ้าเลยจะรู้ว่าเราไม่ใช่หัว บิดูเซฟเฟ่ไม่ได้ส่วนบิดูเซก็หาของในส่วนดีๆออกมาเจ้าหญิงตัวพิสูจน์นอกเตียวเอาไอ้บิดูเซเนี่ยเจเนตันเนี่ยบ้างเย่เดียเดียบิดูเซเนี่ยผู้บ้างผู้บ้างมีชายว่าโอ้เช่นมีไอ้ชายว่าที่มาชี้เรื่องลูกเรื่องพันสี่จะนอรูปบิดูรู้ว่าเราไม่รู้สิจีนเอาทำไมนักสักการ์เล็ดด้วยเล็ดสิมีมาเราไม่รู้ล่ะสุดหรออะไรไม่รู้ล่ะสุดหรอเอาเข้ามาเรื่องมีเนี่ยได้ไหมโอ้ลูกเด่นเนี่ยมันชิวละสิเลยสิเลยโดดโดดเลยไปอยากให
dong mesti ulu biolu ya. Jenar ulu biol mana mau? Tengah tu ulu apa naale ya mah? Tu naale deh lu le jenar ulu amye mana? Naale deh lu le mienye. Tu tu le awak luri, lu malu tera. Jenar ulu apa biolu biol ni jara? Biar tu luri biol jara. Ha pihai diri bolu, ha pihai diri si nelu, pihai diri ku mesti nainglu. Dia awak luri ku lu malu nainglu. Jenar ulu biol jara. Jenar ulu biol jara. Ku dah, ku na biol deh di bidu se. Bidu seko, mian bidu lupa ni yang lupa soral le. Bidu seka lewe, agong long aturu asoya ni usang bipe ramium lupa ni. Jiwa aga tangsu ma, jiwa aga tangsu ma lupa ni le hamium pin ni le. Jiwa aga tangsu ma hamium pin ni le. Elo jiwa aga tangsu lomo bidu seka lupa ni le bian aw lewe. Eli lupa ni le de bidu se deko, bidu se deko. Nasa kaga tu ye. Di mana di di mana sini le? Mana di dah? Di di mana sini le? Longjong ini le, cecah bermula aneh le, lu jono ramai nak ubi. Cecah bermula aneh le, nanti gua sahwe ni ye, sahwe ni ye gua lewe, pesen bela kama, nasa kaga, di lo mew san si sa, di lo mew cikan sa tau kong asa, di cune ari ma, ke ke pi ke ari, jono lu jonga le, tu ya le, jonga tu ya le, di lo mew pe ari hari gua, video kan ni biye. Oh, pelik pelik lontar hari itu, hari itu bukanya. Dah mula di soye, soya tuh ni ni soya, soya tuh ni ni jara. Lolo ya walai ni, dulu mesti tahu, mesti tahu. Dan soya ni cincin muiya, lolo ni apa? Di kiri dia masuk lusi, emem dia mah, ni pinjari ya, emem dia mah semin le. Pung ni dia masuk lusi, jangan mah biar ni biar wahai lolo hamil lolo ni. Tunggu dia mah, di mah lolo dia mah tu dorpi dah bejala. Di negara ni masuk wahai kan ni biar grup buat habi, lolo yiji yiji le lulia. Jangan lupa bau, kalau lupa lah risi dia. Jangan lupa, jangan lupa gom ni dia masuk ye. Dah, wenang cincin, bel wenang so, bel wenang cincin, cahlu mabau. Kalau lupa ni dia lupa lah dia tu. Kalau dia mian isi barang dia jalan. Di, wah, kalau lau tungne dah mah, tu tu ni lulu, yara kisah dia. Tak guna, lupa ni dia, jangan bila ni, mana mana, tu tu kah mau ni ya, lupa tu tu ni kau cebi ni dah mah. Yang dalam tak bi bi ame, kuka amat dulu ada dalam tahun ni, kuka ada dalam tahun ni nasi masih u. Tapi u habis dia tahun lu ngaruh macam tu, tu tu biri dia tahun ane, biri dia tahun ane, ngaruh apa tahun ni? Biri dia ni dalam ni pi dua me, biri dia ni bongcha ni kisah ni, ngaruh bongcha dalam pi dua me sura. Ayu sam yuri u mian, tua tu ini dalam, amu biar dia kuku ya. Dah dah tahu lah, jadi nampak kuku dulu lokai ni pi seni u, dah pi ambil tahun dah jira, tahun dah jira, pertama lah jadi. Jangan berubah diri ke topian eh, lene cahu ya, dudia mal lene cahu ya, tu topian eh, tadi ya malam masih lori top deh,
哎，这个那地方嘛，是老的土的，土他妈个着，咱比都是这个快棍背的，比都是这个快棍背的。老太爱让你咋比？人家跟上官屋里的个，人家跟上官，人家跟上官，比都这个一级的不过的哈，人家跟上官屋里的个表态呢，都到了古城里的，人家跟上官屋里的个表态呢，都到了古城里的，人家跟上官屋里的呀，路边的呀，边的呀，小他比比嘞，边的呀，过宽就他比比嘞，说啥个？就那路比都路路啊，地棍来没修，地路来没呀？ 你路来没呀？不都是人家干的啊？咱们老老在了，欧洲也木的，那看的啊啦。那看下路，那对也没。欧洲也木的啊，那些城里面那真的呀，真的的。那那些大看的啊，认为，湖南对面那路马路马做的，那没的啊嘞，那看的啊认为，那看的啊认为。他说了，你老欧洲也木的嘛，认为，都说，那咱干的呢，人家并不他乌说了，对家嘞，人家并不他乌说了，对家嘞。他讲，哎，欧洲也木说嘞。 哎，六年嘛，来呗，过个欧洲也木啥弄的嘞，过也加贵，龙江也呀，哦，龙江也呀，多买两百所以，懂吗？过龙江也有，有些比多买，那他没有，过那现在我呀，钱也比多买，那他没有，我这老里头现在我讲，阿拉我们多买的过去多少，哈，里面你要退多少，里面你要弄再看了呀，啥路？哎妈，你也呢，再看了呀，啥路？反正立马退了的，哎妈，你也呢，反正你等一等嘛，哦，就那对了呀，那别没有那了，那么对。 哎妈，你那点拉比别抓了，那么得五六个家了，我讲。大爷啊，八将，毛米亚了嘞，八将毛米亚了嘞，八将这农民没提要的，毛米拿了没？奥那奥米呢？奥那奥米呢？说啥个？哦，奥米乌亚了没？西乌拉农民的，奥米乌亚了个西的，都到了这个提要的奥米乌亚来着，啊，毛乌不要提要的奥米乌亚来毛乌，这老苗族的嘛着，人工满的嘞。 查到苗族的苗族的嘛着，和帮忙的，多拉内呢，内他们有西北路表路呀，都到嘞。你老就那路苗内的嘛，苗内的嘛，我们刚刚路提炼的时候，那提炼的时候是加拉鱼，马上老多的啥个，啊，那拉就东拉西那边，明天嘛，多比提炼的嘛，多吃嘞，多吃嘞，或者看嘞，再看嘞，可能真东京苗不别，啊，都说俺老偏的了，就了。 老偏的，这老，俺老偏的，这老嘛，大家啊，经常的对，这老嘛，经常老投资些呢，那他偏的嘞，这老的经常的投资多少钱用的呢？几笔的也个比较多，比较多的老母话啦，有那个比较多，比较多。我讲几万的，几万的，阿公龙设备，几万的嘛，听几万欧数的些的呗，嘛几万欧数来欧数来的些别的，你听嘞，都讲好了，你老没有收入，都老没有些，你老也没别人都不来了。 哎，别的嘛个，几万的，买一些的，所以没路，几万的，我欧数配他的些的，欧数来，欧数来买嘞，欧数来也是看的些的，欧数来更是看的些的。哎，你老那样没有的嘛，是看的个变破那样嘛不？我嘛不能不伢子路些，何荣啊子路些，那太老那样没有嘛？咋啦？都说你也上的些的，哎，也上的，你弄个当啥了？当啥你在讲的？哎，当啥的，龙江那样，龙江那边，就那说哎，老那样没有的嘛，我当啥了没有配的？ 哎，你弄个他那个的，你阿的嘛，当季嘛，那边去的呗。我这个后边个，不弄嘛，那边是那边去的，不弄也欧去嘛，那去的，前面的路还没有嘛去的，他没有的不别讲过，我也嘛去的，他嘛去的。哎，你老没有那阿的嘛，一弄啊，我大概的，夜里你要东阳龙的，他给的你阿没有的去的，我老你要东阳龙的阿没有，那些东在龙的，那些东在龙的，等你阿，等你阿嘛，龙江也那些东在龙的，龙江也有油。 有病，湖南表示路边，谁谁也搂着路啊来搂，谁谁也搂着路啊来搂。别计划的嘛，你在那边，你那边偏的那那个没偏偏伢外偏偏，问你那钱为没？爸妈今年没他，问你那钱为没？来没？咱们有了，老内高那外边，哎，老内没说耶。这个路个这个，就那路边那个龙江也一样路边的，龙江也一样路边那外边，龙江也一样路边那外边，龙江也一样西部街道，古也在拍嘛嘞，都是朦胧老古路，都是啥的古啊？ 也得会哎呀，不弄老把葫芦，都是那个阿妈看他比的，我看他比的，也得会啊，不弄老葫芦，我看他比的。那个咱不知道哦，咱不知道嘛嘞，就那如果咱不知道俺听消息的，就别没路，我那古那些偏些的家的古，几多阿片，都是偷不动那啦，没事啦，啊，大家咯，就那如果咯，偷不动那，偷不动那是啦，你嘛跟别人路把路嘛，是不会偏的家的事的，都到了哎，你阿的嘛偷动他啦，不老偷动他路路。 哦，这老家那里阿里嘛，不老东头路，这个人那边你他也记没准呢。哦，他来了，公路啊，不弄老葫芦，就那都东在路呀嘞。龙江县也不弄老葫芦，也没有那地地，有那帮东阿桥在西的，所以都没有那帮东阿桥，东阿桥在嘛，东阿桥在嘛，那种都没有那，都没有那个，大概。
Yunai bang tua cawe cawe sini tu melu. Alam Yunai ni ingat jangan pergi sini ramu. Yunai ni ingat jangan pergi sini ramu Yunai itu. Siapa Yunai sini ramu Yunai itu? Siapa? Kau bida, kucur kau lawi bawa aku lah. Si bida ni baru kau beli no. Si bida ni, si bida Yunai itu. Si bida Yunai, si bida Yunai ni mah. Jono ruah lah di lo. Ya I longjo ye. Wenang ni aku call di sini lah. Ya I longjo ye wenang ni aku call. Lada bi bi call. Lada bi bi call mai bi. Nada bi di dong lada bi di tenang bi mai. Tenang bi bi ye. Ali luri ni bubang bi ye. Da lo lo mai bi. Ali luri bubang bi ye. Di bi tu se orang cium ni ari mai. Bi tu se long hulor de jalur mukai ni di ni ari mai. Ali longjo ye ari ni bubang bi ye. Bi tu se depan bi mai. Depan bi mai. Depan bi bi lada bi ya mau bi. Kau ni ada kongkai mai. Nasaga soya ga gongde ka jia ma jiao lu lam diu gua guo zhan gu zhan ni wo rong wa rong ge long yu rong ge le fe wa ru ba ru lu wo ra ru de lo miao bian ke ka tu ye gao ni lu bian ke ka tu ye gao ni lu tu diao ni diao suan ni jia lang a ru dan bu ru de ku ren ni me yao long me so de e ya miao long ni de la a ru mao e lo mo ya long ni de so ye le be da ne ne da ga la ne ne kue lu xi ne ne kue lu biao a ru mao bia da ne ne kue lao ni ni bi. เดี๋ยวเนี่ยคนนี้ว่ามาเดี๋ยวเราจีดีจันโอรุว่าเนี่ยมีดีมาเมาไม่ได้กูเจอดีกูเจอดีเมาไม่ได้จันโอรุว่ากูเนี่ยดีดีแล้วเว้ยกูเนี่ยดีมากูเจอดีรู้เลยเลยไม่ตัวหนึ่งเดียวรู้เลยเลยโลกเองซาตอลุไม่ยากเดียวไม่ยากเดียวอุดาริกามีด้วยเนี่ยเราเว้ยดาริกาเราบ้ามาพงกุยท่าเดียวจังเลยไม่ใช่หูพงกุยท่าลุเลยไม่ยากหูไม่ยากหูมีจีดีมาเขาเดี๋ยวตามมันเราไปตัวหลังเดียร์เลยการที่ดูวีนี่ตัวหนึ่งไม่รู้จันโอรุเนี่ยดีดีม
ปีเดียกูเจ้าเนี่ยรู้ดิโลเชิงกาลามิวดิโกโกมุยะกาวมีบ่เปล่าเลดูจ้าจ้าเลดูจ้าจ้าเอาเชติจีวาที่เซนบีลงในบ่กาวมีคุณมาจ้าเก้มาจ้าเก้เจ้าเนี่ยพูดหน่อยไหมดิเจ้าเนี่ยฮะดิปงเนี่ยตัวเย่ดิเจ้าเล่ไม่พูดหน่อยเดียวเจ้าเล่ไม่พูดหน่อยเดียวเสี่ยวเสี่ยงเล่พูดหน่อยบ่มาเลยเจ้าเล่เสี่ยวเสี่ยงเล่พูดหน่อยบ่มาเลยเพราะเสี่ยวยี่หนงอาชีก็เลยจันโอรุดาเต็งเนี่ยเสี่ยวมีสิเลยเสี่ยวมี
ထုတ်စားတယ် သူတို့က CDN အစားတော့က CDN လောက်တယ် တချို့က ဟာ ငါ CDN ကနေပြန်ယူသိမ်းလိုက်ပြီ ဆိုပြီး ဆိုရတော့တယ် တင်ပြီးဆေးရုံမှာလည်းသွားမလုပ်ဘူး တိုက်နယ်ဆေးခန်းမှာလည်းသွားလုံးမလုပ်ဖဲနဲ့ နှစ်သီးသားပေါ့ဗျာ အစိုးရရှိရလားသာကိုလည်းထုတ်စားတယ် ပြီးရင်အဲ့ဒီမှာရှိနေတဲ့ ပြည်သူတွေရှိရက ပြည်သူတွေကသူတို့ရှိမှာသွားသွားကူရတယ် သွားကူနေရတယ် ဒါမျိုးတွေပေါ့ ဟို ဒါတွေကမဖြစ်တဲ့တော့ဘူး ไม่ผิดเต็นတော့ดาอยู่กုံซုံးหมดเฉิงตันไปบ่เปียเอ้ยโหละซอမျိုးเด้ခင်ဗျားကျွန်တော်ဖတ်လို့မရဘူးဗျာဒီမှာအင်းအဲ့လာပြောကြသမားဗျာဒီမှာလာအဲ့လိုရတဲ့လူတွေကျွန်တော်ရှင်မလာအဲ့ပြကြသမားဒါကိုဘယ်လိုဖြေရှင်းတဲ့လဲကျွန်တော်ကတော့ဒါကိုနောင်တော်လေးတို့မြန်မာနေရှင်နေဖို့မှာပြောထားတဲ့တယ်ကျွန်တော်အမြင်ကတော့ ဒီလိုလုံခြုံရေးအင်အားတွေနည်းနေတယ်နည်းနေတာဖြစ်တဲ့အတွက်ဒီဒေတာလိုက်ပေါ့ဗျာဒေတာလိုက်ဥမာကျွန်တော်တို့ကံကောပြုတ်နေဆိုရင်ကံကောပြုတ်နေမှာကျွန်တော်တို့လုံခြုံရေးဝန်ထမ်းခေါ်မယ်အဲ့မြို့နယ်တွေရပဲခေါ်သူ့ဒေတာခံနေပဲလုံးလို့ရမှာဒေတာခံဒီအခြားဒေတာကလာလုံးတဲ့လူတွေဆိုလို့ရှိရင်အလုပ်မဖြစ်နိုင်ဘူးအလုပ်မဖြစ်နိုင်ဘူးဒေတာခံပုဂ္ဂိုလ်တွေကိုပဲခေါ်ရမှာခေါ်ရင
ตรงเต็มไปไหมลีเต็มไปไหมทำไม่พอเปล่าแต่เราตรงเต็มไปลีเต็มไปไหมไอ้มิวเนี่ยอะไรจริงจังเลยที่เราปีเดียดีสิเดี๋ยวมิวเนี่ยเลยมาจริงจังเลยจริงจังเลยปีเดียวเว้ยจริงจังจริงจังพี่เย่เดนนี่ลูกเย่เดนนี่ลูกกูว่าเราอู้ว่าเจ้าเจ้าอยู่ในนี่ลูกนี่เลยเปล่ากูมองอยู่อารู้ว่ารู้สึกกูเชื่อดีแต่เนี่ยดีใจในนี่ลาบเจนี่ละว่าเดี๋ยวจะเลยมองอยู่ว่าลาวก้าอยู่กูปีเดียก็แต่เนี่ยดีลาบเจตัวเลยดารีย์ก็นักหนาไปจ้
ตัวเองมีอยู่ทั้งหลายนี่กูตัวรู้มาไปไหนดีกูโอ้จะก็เส้นเดียจ้าเส้นเดียจ้าไปสู้บีกี่เดียมาท้าไหนกูกี่เดียท้าไหนเนี่ยมีอยู่เรื่องมาเลยเว้ยตัวพงแม่ร้องเลยบีเอตัวตัวละลูกเองเนี่ยแม่สูรุษีเปล่าพอเลี้ยงเอาไว้แล้วมาโมยามีอยู่ลูกแม่สูรุษีโมยามีอยู่มีอยู่ทั้งเด็ก ยาล่ะมีอยู่มีอยู่ทั้งเนี่ยอะไรมาเสียที่กี่เดียท้าไหมจะกี่เดียมาเนี่ยตัวเนี่ยตัวเอียนเนี่ยเสียแล้วลุงยุ้ยเอียนเนี่ยเสียแล้วท้าไหนอ่ะลุงยุ้ยเอียนเนี่ยเสียแล้วส่วนลิศีเนี่ยท้าเนี่ยตัวรู้ท้าลุงไม่เอาเลยเปล่า
เนี่ยมาเนี่ยมาจะละเกิดอะไรมาลุงยงเอียนเนี่ยเสียเราทำไหมเนี่ยปีเดียทำไหมเนี่ยปีเดียทำไหมปีเดียทำไปมีเรื่องมาเลยจะรู้ไหมเนี่ยเสียตรงเสียลองในตัวหนึ่งไหมสูรุ่ยจีจะรู้ว่ากูพันธุ์ที่ยามีทาร์กการีเลยมีอายุเยอะจังละไอ้ลูกหามอยู่ที่กูว่าลูกน่าจะก็ไม่ใช่ไม่แข็งแกร่งจังเลยจะรู้น้ำเลยกูจะเอาไปเก็บเยอะเนาะทาร์กี้กูจะรู้ว่าลูกศิษย์จะเอาไปพิจารณาจะรู้เนี่ยมีพิจารณาเนี่ยเบี้ยเนาะไอ้ลูกเลยเ
那龙江人也蛮不露的，蛮不露的，别的国家条件是那些，那些也得会啊，你交的呗，交着也得会为你啊来过啊，不多也，不多也，不多也，老几万的嘛，不足的呗，多也你的嘞，不足的也呗，哦，不足的也呗，刚厂的的嘞，说说，比你也干呗，刚厂的嘞，你老的老有几万的嘛，不多人家干高手那些，干干高那个里家嘛，干高那个里家嘛，刚厂的啦，你说那些，估计你们弄内幕，干嘛些你的也是干嘛，龙江人不弄老不错的啊，天下的。 干嘛些？你来龙江也是看啊，龙江也没弄老不，没弄老大批的对，都是啊，几万的嘛，来大批批的，个么跑通内幕，盘来盘去内幕，你老的个啊，来爱问毕业，来爱问毕业的人哦，来乌木亚有啦，都是嘛生意的啦，你钱少不包表，你钱嘛没事的，你啥都没家的收呀不？你钱嘛，你钱嘛没有啊？没有啊？个批的这个不都刚上啊，不都拿来个不都说的生意哦？那些那块个老老的嘛。 谁也没晓得无所谓呢，大家啥都没讲的，所以啊，弄不弄的，所以啊，路没必要嘛。大家就是说，俺老没事在路，没事在路，都是嘛事的路，就那拥挤逼他的，拥挤逼他的，拥挤逼他的，等都是提生意的，等来盘的呀，知道吗？盘的呀，没也有那呀，知道吗？老也有那一波个，你看路安的啦哈，龙江也啊，龙江也啊，龙江也啊呀，我懂嘛里边，我没懂嘛你知道没呀？对了，我也懂我懂嘛。 我明明懂啊，没，我明明懂你妈大嘞！你比你爱这个，我明明懂比云南考没吧？干高庙内嘛，古龙江也云南不老路的嘞，不老路的嘞，大庙坡边，俺我庙的龙江也云南不老路的嘞，干高庙也云南这个，云南这个上几步？叫啦，云南这个上，云南这个上几步？庙内嘛，来来盘几步呀？对，脑袋龙江也云南这样伢子路的，所以庙内这个这样伢子考，这样伢子考，这个几万的嘛？ 几万的嘛，累了盘子不压的，龙江也为难，老太爷伢子老了，爹伢子可多呀，老哥，你这嘛龙江也为难啊，当年带你去比，这那俺龙叔那些，当年带你去比，考得那不呀？当年带你去比，考考了人家个，人民三三，你老母的多嘛？我你妈你俺妈比你俺的去比，多嘛没的呀个？你老你俺牛嘛？就那是多啦，没对呀不呀？多啦个，没对呀？不老你喊你妈多啊，当年的来了。 就那路啊，黄皮啊，黄皮啊，对面的标准，现在刚那里弄的啊，就那路啊，没得人买的吧，弄的，就那路啊呀，真的的，都嘛咱没有嘞，咱没有嘞，都嘛，都到那边，你老在那边的弄呗，就那庙的啊，古的，地把某的拍过啥，路边伢子的，路边伢子出来路的个大哥，啊，我那边路边伢子，我那路边边伢子的路没交钱嘛，奥丹啥的，就那奥丹啥的个路边。 哦，这都没得拍烂表嘞，这都没得拍烂表嘞，拍的嘛的也拍的嘞，拍的嘛的也拍的嘞，但没收呀，个都漏都漏查过，就那路进来的，哎呀嘞，哎呀嘞，都到那边没耽误过呀，这路还没有的个漏边呀，那啥人，就那路了，就路边的这个漏边的呀嘛，边的这个潘师傅呀，边的这个江北的朋友，新来的呀嘛，不成哦，就那路啊，帮二边东西进来的，看表呢，帮二边东看过。 西门看过，罗东山路的啦也有，这也有。有的老庙西门看过的，路条过地段，地段就那路啊，单位别的进来。